तृतीय अध्याय श्रीशुक उवाच शुण पांडव चूड़ामणि गजेन्द्र बोली मुख्य बाणी एमंत बुद्धि से विचारी चंचल मन स्थिर करी परम जप से जपिला से पूर्व जन्मे शिक्षा थिला श्रीकृष्ण ब्रह्मा आदि पादे बोले आनंद गद गदे गजेन्द्र उवाच नमस्ते प्रभु भगवान अशेष ब्रह्मांड जीवन तोर महिमा चिंतात्मक अनादि पुरुष विवेक जीवर आदि जीव तु ही परमेश्वर भेद बही जार देह विश्व बसे स्वभावे स्वरूप प्रकाशे जीव परम आत्मा पर तु ब्रह्म शरण सोदर एजे संसार माया बले आत्मार कल्प से निश्चले काहीं प्रसारे पुरोहित करई उन्ननाभ मत मध्य देखिला साखी रूपे क्रीड़ा करई कल्प कल्बे से विष्णु रखु मोर प्राण तपादे पशिली शरण काले सकल जीवधारी अनंत रूपरे संहरी सकल हेतु करे अंत तम निपात घोर पथ पुणी से तामस प्रवेशे विराट रूपकु प्रकाशे तार महिमा विचारीण जेतेक देव ऋषि गणे केही जे ताकु न जानती अनेक शास्त्र मान चिंती के प्राणी तदंत जानिब चहि भ्रमंती ब्रह्मा शिव नट आकृति पाय खेल ए माया गहन शयले मन कर्म को दूरे जेहि से हरि रख मोर देही जार महिमा मुनि मते सकल शास्त्र अनुमाने विमुक्ति संगे साधु जने तप साधंती घोर बने भूतंक भूत आत्मा जेहु से हरि मते मते गति हेउ जार कर्म जन्म कर्म नाही अपर दोष गुण काई तथापि लोक रक्षा अर्थे आपे संभव ए जगते स्वयं माया बळे जगत स्थिति पालने करे अंत अरूप रूप जे अद्भुत आत्मा प्रमोद साक्षी मत परम आत्मा साक्षी घर मन वचन अगोचर सुख निर्मल रूप जार दुस्तरे तम महाघर जाहाकु सर्वगुणे गाई निष्काम चिते जे बाधाई कैवल्य नाथ नमस्तुते निर्वाण सुखद उदित तु नाथ शांत घोर रूपी मुक्ति धर्मण विश्वव्यापी जे जीव जक्ष साक्षी रूपे नमस्ते ज्ञान काल रूपे जे क्षेत्र रूपी नमो नम सर्वज्ञ साक्षी निज धाम से ए जगते आदि मूल प्रकृति मध्य स्थूल सूक्ष्म स्थूल अतीन्द्रिय रूप गुण द्रष्टा सर्व सृष्टि रे आदि द्राता अभक्त जने प्रकाश सभकत पदे रवित्रास अखिल कारण स्वरूपी अद्भुत रूप विश्वव्यापी सर्वनिगम महानव तोर महिमा के बनिब तू अपवर्ग परायण नमई तोहर चरण शून्य गगने गुण पासे बंधन तो माया विश्वासे तू नाथ करुणा सागर तो पादे शरण मोहर अशेष जंतु हृदय गते तोर प्रकाश आत्मा मते सकल देखुनाथ तू ही तो रूप केही न जानई तू नाथ ज्ञानाग्नि स्वरूपी तृण काष्ठरे अछु व्यापी मोहर प्रिय पशुगण विपद पाशु कर त्राण तु ब्रह्म परम मंगल नमस्ते प्रभु आदि मूल आत्मा आत्मज गृह चिते ममता करे दृढ़ चिते जे प्राणी गृह बंधे मजे से तोते केबे हे न भजे जे मुक्ति संगे जगत से तोते भजे अविरत एणु विवेकी प्राणींकर तु नाथ सुख शुभ सुख कर हे ज्ञानात्मक भगवान सर्व ईश्वर नम नम धर्मार्थ काम लोभ मुक्त निष्काम भजी अविरत अंते लोभ इष्ट गति दुख संकटे न पड़ती अव्यक्त स्थाने रहे मन एणु लभंती दिव्य ज्ञान ए प्राणी शरण तोहर एग्राह हस्तु कर पार एकांत चिते से रहंती विषया सुख न बांचती तोपाद सुधा सुख पाई अधिक बांछा तार नाई अति अद्भुत चरित आनंदे रूपे सुललित तो कथा सुधा शुद्धि सिंधु जल अवगाहन सुख बल करी तरंती दिव्य देही एणु तो महिमा के कही अक्षर अक्षर जार नाही जार से ब्रह्म परम ईश्वर
अव्यक्त अध्यात्मा स्वरूपी परम जोगी बले व्यापी इंद्रिय ज्ञानर अज्ञम अत्यंत दूर करी सूक्ष्म एणु से अति दूर रहे अत्यंत सूक्ष्म हुए एणु अनंत आदि पूर्ण से हरि रखुम जीवन निवेदन अनुक्षणे मन वचन आचरणे देख ए घोर ग्रासु धर मते जे आसु जार चरित बल घेनी ब्रह्मादि देवासुर मुनि संसार सुख त्याग करी माया संसारु गले तरी अग्नि सविता ज्योति जेने प्रकाशे प्रवेश गगने एणु ए प्रभाव संसार इंद्रिय बुद्धि अहंकार शरीर आदि से ही मते प्रवेश होती जा तार गात्रे जन समूह पशु आदि से रूपे अरूप संपादी केबे हे नुहे रूप गुण एणु ए अनादि कारण नमो नमस्ते हे अनंत शेष बेग बलवंत अखिल बुद्धि गुणमय जहार अटे शक्ति क्रय प्रसन्न जन जे पाड़ई दुस्तर शक्ति जार देई कुस्थित इंद्र गणे जार मार्गे न हुंती गोचर मुग्राह ग्रस्ते ग्रस्त होई आत्मा शरीर न जानई से हरि संसार कारण तापादे पशिली शरण रखु न रखु से जानई ताबिनु अन्य गति नाई श्री सुकवाच हेमंत गजराज स्तुति देई गोविंद पादे मती ब्रह्मादि देवगम्य नुहे से पूर्व भाग्यर उदये गज विकल शुणी हरि आनंदे चिते मोद भरी से हरि सर्वदेवमय शेष विष्णु जार देह अखिल देह जार वास से प्रभु परम विश्वास शुणिले गजेन्द्र आरत मने विचारी जगन्नाथ स्तुति करिण देवगण श्रवणे प्रभु नारायण भकत कारण तत्पर प्रभु निश्चिंते परात्पर भोजन पापे नाही इच्छान्य घणे घेनिण दिन त्राण दीक्षा ग्राहक स्थित मने जाणी स्वतरे प्रभु चक्र पाणी हेमंत प्रभु दासरथी स्मरण कले खगपति गगन चराधिप प्रिय जे अटे चारि वेदमय शरीर नागे अलंकृत मनहु अति बलवंत कनक गिरी मध्ये वास जहार गोविंद विश्वास हेमंत गोविंद स्मरण जानिला बनिता नंदन ताहार अर्थे लोभ मन विस्तारी थिला जे बदन तथेने कलाक मुद्रित हरि स्मरणे प्रमोदित गोविंद निकटे मन मन को निवेशी बहन चिर विरही जेने बधु पाइला निज प्राण बंधु दरिद्र निधि की पाइला पुत्री पुत्र की लभिला तेसने गरुड़ आनंदे गगने आचरणा बिंदे गगन पक्ष विस्तारिला परम आनंदे उड़िला सर्पभूषण कले बर ब्रह्मांड मध्य बलियार पंचपल्लव विस्तारिला रोदसी कंदर पुरिला पाताले पशि पक्षीवत कंपाए तनुजंक गात्र गरुड़ पक्ष बेग बाते संगते उड़िले पर्वते आकाश देखि गिरिमाल भय कंपंती दिगपाल पवन प्राय गला गति गोविंद पादे देई मती तनु जीर्णगिरी बर बलिकी मध्य बलियार आपणा पक्ष समीरणे कंपई 14 भुवने स्वतरे निकटे प्रवेश देखिला परम पुरुष विमल विशाल हृदय अंजन गिरी जिणी देह दृष्ट नासने बलवंत कटिरे सोहे पीत वस्त्र कंठे शोभित मणि दाम गरुड़ करई प्रमाण से प्रभु अज विनाशी सकल हृदय निवासी करुणा सिंधु भगवान विकच कमल लोचन गरुण मुख को चाहिला कुशल वार्ता को चाहिले कुशल वार्ता को पूछिले गरुड़ कृतांजलि होई पद्मचरणे प्रणमयी उठी कपाळे कर देई उभा होइला सुमुख चाहि गरुड़ आहरिले हरि जलद जेने महागिरीर श्याम मेघ तेसन सबासी गिरी अंग स्मित बदन अनुरूप कोटिए रति जिणी श्याम शोभा पाइले भगवान अनादि परम कारण खग पिठीरे बसी हरि सभारे जगज्जन तोषी उपरे शीतोष्ण बारण जल कनकमय छत्र पूर्ण देखते मन को हरई विस्तारे व्योम आच्छादई चंद्र को अधिक सुंदर मुकुता माला मनोहर
ଗମନ କଲେ ନର ହରି ନିଜ ଭୁବନେ ଅପସରି ଗଜକୁ ନିସ୍ତାରିବା ପାଇଁ ବିଜୟ କଲେ ଭାବଗ୍ରାହୀ। ନମସ୍ତେ ଲୋକ ଯା ଉପରେ ସମସ୍ତ ଲୋକ ଯା ଉପରେ ସେ ପ୍ରଭୁ ବସି ଖଗେଶ୍ୱରେ କରନ୍ତି ସଧିରେ ଗମନ ସୁନ୍ଦର ଦିଶିଲା ଗଗନ। ଗୋବିନ୍ଦ ବିଜେ କଲେ ପୁଣି ମିଳିଲେ ତ୍ରିଭୁବନ ପ୍ରାଣୀ ଆନନ୍ଦେ କଲେ ବେଦନାଥ ହୃଦେ ଭାବନ୍ତି ଆଦିକନ୍ତ। ଶୁଭିଲା ବହୁମତେ ଶଙ୍ଖ ପଟହ ମୃଦୁଙ୍ଗ ଅନେକ ସୁଗନ୍ଧ ନବ କୁସୁମିତ ବୃଷ୍ଟି କରନ୍ତି ଦେବଯୂଥ। ଗୋବିନ୍ଦ ଶଙ୍ଖ ଦୁନିଆ ସେ ମୁନିଏ ମିଳିଲେ ପାରୁଷେ ସେ ଗିରି କନ୍ଦର ଆବରି ତପ କରନ୍ତି ଦୃଢ଼ କରି। ସେ ଯେ ଜାଗ ଜଗ ଅଗ୍ନିହୋତ ସେବନ୍ତି ତପବର ଚିତ ଖେଚର କିନ୍ନର ଗନ୍ଧର୍ବ ଯକ୍ଷ ଉରଗ ଆଦି ସର୍ବ। ସେ ଯେ ସ୍ୱର୍ଗବାସୀ ପୁଣ୍ୟକ୍ରମା ଜାଣନ୍ତି ଗୋବିନ୍ଦ ମହିମା ସମସ୍ତେ ସସ୍ତରେ ଅଇଲେ ଗୋବିନ୍ଦ ନିକଟେ ମିଳିଲେ। କେ କରେ ପଦ୍ମ ବୀଜମାଳ କେ ତିଳକ ସଭଇ କପାଳ ଗଳାରେ ତୁଳସୀର ମାଳ ହୃଦେ ଲମ୍ବଇ ବନମାଳ। କୃଷ୍ଣଗୋପାଳ ନରହରି ନାମ ଡାକନ୍ତି ଉଚ୍ଚ କରି ମିଳିଲେ ଅନେକ ସ୍ୱାତିକ ଗୋବିନ୍ଦ ପାଦେ ଦେଇ ଚିତ ଭକତେ ଯୁଥ ଯୁତ ହୋଇ ଧାମନ୍ତି ହରିଗୁଣ ଗାଇ। କଶ୍ୟପ ଆଦି ପ୍ରଜାପତି ସଙ୍ଗତେ ଘେନି ବେଦପତି ଧବଳ ପକ୍ଷ ବିହଙ୍ଗନ ଆରୋହୀ ଚଳନ୍ତି ସ୍ୱଧାମ। ଅମର ସିଦ୍ଧ ମୁନି ସଙ୍ଗେ ମିଳିଲେ କୃଷ୍ଣ ପାଦ ରଙ୍ଗେ କେହି କରନ୍ତି ଶଙ୍ଖନାଦ କେ ବେଣୁ ବୋଲ ବଜାନ୍ତି ଆନନ୍ଦ। କଂସାଳ ତାଳ ବେଦ ବାଦ୍ୟେ କେ ବୀଣା ମଦଳ ଶବଦେ କେ ସିଙ୍ଗା ବାଜେ ସନାନା ମତେ କେହୁ କାହାଳି ଅବିରତେ ବାଦ୍ୟ ଶବଦ ଧ୍ୱନି ଘୋଷି ଦେଖନ୍ତି କୃଷ୍ଣ ମୁଖ ଶଶୀ। କେତେ ହେ ମୁନି ଗୀତ ଗାଇ ନୃତ୍ୟ କରନ୍ତି ଭାବଗ୍ରାହୀ। କେ ଅବା ଗୀତ ହୋଇ ମତେ ଗୋବିନ୍ଦ ପଦ୍ମପାଦ ଚିତେ କେ ଅବା ଜ୍ଞାନ ଫଳ ହୋଇ ପ୍ରଳାପ ବଚନ କହି। କେହି ଆନନ୍ଦେ ଅଶ୍ରୁ ଜଳ ହରିଙ୍କ ଭାବେ କୁତହଳ ପରମ ଆନନ୍ଦେ କେ ମଜେ ହରି ଭାବରେ ଚକ୍ଷୁ ବୁଝେ। ଚନ୍ଦନ ପିଚିକା କେ ମାରେ କୁସୁମ ବୃଷ୍ଟି କେହୁ କରେ ସୁଗନ୍ଧ କ୍ଷେପନ୍ତି କେ ପଥେ ମାର୍ଜନା କେ କରନ୍ତି ହସ୍ତେ କେହି ମାରନ୍ତି ବାସ୍ଫୋଟ ଗୋବିନ୍ଦ ରସେ ତନୁ ମୋଟ। ଆନନ୍ଦେ ନୃତ୍ୟ କେ କରନ୍ତି ଭୁଜଙ୍ଗ ପ୍ରାୟ କେ ଚାହାନ୍ତି ହେମନ୍ତ ଗୋବିନ୍ଦ ଗଗନେ ମିଳିଲେ ନାରଦ ବହନେ। ନଟଙ୍କ ପ୍ରାୟ ମୁଖ୍ୟ ଗତି ଆନନ୍ଦେ ନାରଦ ନାଚନ୍ତି ଡାକନ୍ତି ଗୋବିନ୍ଦ ଗୋପାଳେ ନୃତ୍ୟ କରନ୍ତି ମତି ଭୋଳେ। ନାରଦ ଗୀତ ରସ ପାଇ ସାଧୁଙ୍କ ମନ ଉଲ୍ଲସଇ ନାନା ପ୍ରକାରେ ପାଦ ଚାଳି କର ଯୁଗଳ ରଙ୍ଗେ ତୋଳି। ଖେଳିଲା ସର୍ପ ଭାବ ପ୍ରାୟ ମୁନି କରନ୍ତି ଅବଲୟ ଆନନ୍ଦ ରସେ ମତ ହୋଇ ବୋଲନ୍ତି ନାରାୟଣ ମୋଇ ଭାବେ ନ ଚିହ୍ନେ ପରାପର ବୋଲନ୍ତି ମୁହିଁ ଯୋଗେଶ୍ୱର। ନାରଦ ପରମ ସାନନ୍ଦେ ବୋଲନ୍ତି ଭାବ ଗଦେ। ନାରଦ ଉବାଚ ଶୁଣିବା ପ୍ରଭୁ ନାରାୟଣ ଆନନ୍ଦ ପରମ କାରଣ ସଂସାରେ ତୋର ଦେହୁ ଜାତ ତୋର ପାଦରେ ପାଳିତ ତୋହର ଅନାତାର ଭରେ ପ୍ରଳୟ ହୋଇ ଚରାଚରେ ମୃତ୍ତିକା ଘଟ କାର୍ଯ୍ୟ ଜେନେ ମୃତ୍ତିକା ତହିଁ ନୁହେଁ ଭିନେ ତ ତହୁଁ ଜନ୍ମ ଏ ଜଗତ ତୁଜେ ଜାଣଇ କରୁ ଅନ୍ତ। ତୁମ୍ଭର ଅନାଦର ଭରେ ବିପଦ ଆଜି ଏ ସଂସାରେ ରଚନା କରୁ ଦାମୋଦର ତୋହର ବିନୁ ନାହିଁ ଆର। ତୁ ଆତ୍ମା ଭାବେ থি পশি হেমন্ত স্তুতি শ্রুতি ঘোষি ততহু কেমন্ত সংসার ভিন্ন হইব দামোদর। যে ভিন্ন জ্ঞানী হুয়ে পুণ যে তুম মায়রে ভ্রমণ মাটি বিকার ঘট প্রায় ততহু কেহি আন নহে এমন্ত সংসার অভিয়ান মোহিত ভেদ নারায়ণ। ততহু ভিন্ন এ জগত যে দেখে সংসারে ভোনাত তার বিষয় রস মন তুম্বর মায় বলে ধ্যান তা দেখি নথায়ে মো মন শুনিবা ত্রিজগন্মোহন। তো পাদে কেমন্তে যে প্রাণী মন নিবেশে চক্রপাণী तुम्भे जे सर्व सुखदाता जगत जीव पिता माता संसार तारण ईश्वर ए पापी बारके उद्धार।
ତୁ ଦେବ ଶରଣ ବତ୍ସଳ ଜଗତପତି ଆଦି ମୂଳ କୃପା ତତ୍ପର ହୁଅ ହରି ଅନାଥ ଜନେ କର ପାରି ତୁମ୍ଭର ସରୋଜ ଚରଣ ମୁହିଁ ଶରଣ ନାରାୟଣ ତତହୁଁ ଅନ୍ୟାନ୍ୟ ଜଗତ ମୁହିଁ ଦେଖଇ ତୋର ଚିତ ସଂସାରେ ଦୁର୍ଜନ ଦୁଃଖରୁ ମୋତେ ଉଦ୍ଧର ଲୋକଗୁରୁ ଅରୁଣ କରୁଣା ନିର୍ଭର ତରୁଣ ତରଳ ସମୀର ବିକଚ ଜଳଚ ଲୋଚନ ମୋଠାରେ କର ଅବଧାନ ହେମନ୍ତ ନାରଦର ସ୍ତୁତି ହୃଦରେ ଧରି ଲକ୍ଷ୍ମୀପତି ସହୃଦ ହୃଦର ଲୋଚନ କୋ ନାରଦେ କଲେ ଅବଧାନ ଆଦି ପୁରୁଷ ସଦାନନ୍ଦ ପରମ ପୁରୁଷ ଗୋବିନ୍ଦ ଋଗ୍ବେଦ ସାମବେଦ ଧ୍ୱନି ଗାବନ୍ତି ବାଲ୍ୟସଖ୍ୟା ମୁନି ଅଥର୍ବ ଯଜୁର୍ବେଦ ମତେ ସ୍ତୁତି କରନ୍ତି ଭକ୍ତି ତନ୍ତ୍ରେ ନାନା ପୁରାଣ ସ୍ତୁତି ସ୍ତବ ପଢ଼ିକେ କହେ ତାର ଭାବ ଭାଷା ପ୍ରବନ୍ଧେ ଗୀତ ଛନ୍ଦେ କେ ଭାବ ଗୋବିନ୍ଦ ଆନନ୍ଦେ କେ ହରି ଭାବରେ କୀର୍ତ୍ତନ କମ୍ପଟେ କରନ୍ତି ନର୍ତ୍ତନ ସନକ ସନାତନ ଆଦି ଯେ ଋଷି ସଂସାରେ ପ୍ରସିଦ୍ଧି ଗୋବିନ୍ଦ ଭାବେ ଦିଗମ୍ବର ସ୍ତୁତି କରନ୍ତି ନିରନ୍ତର ଗମଗଧ ସୁର ମୁନି ସଙ୍ଗେ ଆଦି ପୁରୁଷ ଭାବ ରଙ୍ଗେ ହେମନ୍ତ ଗୋବିନ୍ଦର ପାଶେ ସମସ୍ତେ ସେବନ୍ତି ହରସେ ବିଜେ କରନ୍ତି ଚକ୍ରଧର ଯେ ଜଳେ ଅଛି କରିବର ସେ ଗିରି ହୃଦୟ ଗଛି ଗଜ ବିଜୟ ଦେବ କଲେ ଦେବରାଜ ତହିଁ ଯେ ଥିଲେ ମୁନିଜନ ଜାଣିଲେ କୃଷ୍ଣ ଆଗମନ ଦେବଙ୍କ ଦେବ ଯେ ପୁରାଣ ସମାଧି ଛାଡ଼ି ମୁନିଗଣ ବିଭ୍ରମ ହୋଇ ବେଗେ ଉଠି ଗୋବିନ୍ଦ ପାଦେ ଦେଇ ଦୃଷ୍ଟି ପ୍ରଣାମ କରନ୍ତି ସୁମରି ଭକତ ଭାବେ ଭାବ ଭରି ସେ ଯେ ହରି ପୁରାଣ ପୁରୁଷ ଲକ୍ଷ୍ମୀର କାନ୍ତ ହୃଷିକେଶ ଯୋଗୀ କଳ୍ପନା ନିର୍ବିକ୍ଷୟ ସଚିଦାନନ୍ଦ ନିର୍ବିଜ୍ଞ ଯେବେ ଯା ଧ୍ୟାନ ନ ପାଇଲେ ମୁନି ତା ଶୟନେ ଦେଖିଲେ ଦୁଃଖେ ଯାହାର ଦର୍ଶନ ତାହାର ଅତି ସୂକ୍ଷ୍ମ ଜ୍ଞାନ ତାହାଙ୍କୁ ଦୁଃଖେ ସେ ନିରୋପି ନିଶ୍ଚଳ ହୃଦୟକୁ ସ୍ଥାପି ଦୂର ହୁଁ ଦୂରେ ସେ ଯେ ସ୍ୱଭାବେ ନିକଟେ ପୁଣି ଭକ୍ତି ଭାବେ ସେ ହରି ନିଜ ତେଜ ରୂପେ ଜଗତ ଦେଖିଲେ ସ୍ୱରୂପେ ଯାହାର ମହିମା ପାର ଯେ ପୂର୍ଣ୍ଣାନନ୍ଦ ବେଦ ସାର ସେ ପୂଜା ସକଳ ସଂସାରେ ଭକତ ହୃଦୟ ବନ୍ଧୁ ଦୟା କରେ ସମସ୍ତ ଜୀବର ଜୀବନ ସଂସାର ଜନ୍ମର ଧାରଣ ସମ୍ପୂର୍ଣ୍ଣାନନ୍ଦ ସର୍ବଠାରେ ପ୍ରାଣୀ ଦେଖନ୍ତି ତାକୁ ଧୀରେ ନୀଳ ନଳିନ ଘନ ଶ୍ୟାମ ଜଳଦ ନେତ୍ର ଅଭିରାମ ଶ୍ୟାମ ସୁନ୍ଦର ସର୍ବସାର ପୀତବସନ ମୁକ୍ତାହାର ମେଘ ଗମ୍ଭୀର ଧୀର ଘୋଷ ସର୍ବ ଆହ୍ଲାଦ କରେ ବେଶ ହେମନ୍ତ ରୂପେ ନର ହରି ପ୍ରାଣୀ ଦେଖିଲେ ଯାନ୍ତି ତରି ଯହୁଁ ଶୀତଳ ମଧୁ ଗନ୍ଧ ପବନ ବହେ ମନ୍ଦ ମନ୍ଦ ହରିଗମନ୍ତେ ତେଜମୟ ଆକାଶେ ଦିଶିଲେ କେତୁଏ ନାନା ପ୍ରକାରେ ବାଦ୍ୟନାଦ ବେଗେ କରନ୍ତି ପ୍ରତିପଦ କାହାଳି ନାଦ ମନୋହର ପ୍ରସ୍ଥାନ କଲେ ଚକ୍ରଧର ଏକୁଆରକ ଗୀତ ବାଦ୍ୟ ହରସ ପରମ ଆନନ୍ଦେ ଶୁଭଇ ପଞ୍ଚଜନ୍ୟ ସୁର ଶ୍ୱଶୁରେ ମଧୁର ଗମ୍ଭୀର ଗୋବିନ୍ଦ ଶରୀର ଦୁର୍ଗନ୍ଧ ସୁଗନ୍ଧ ଦିଗେ ପ୍ରସାରେ ମନ୍ଦ ମନ୍ଦ ସେ ଅଙ୍ଗ ସୌରଭ ଅଦ୍ଭୁତ ଆଘ୍ରାଣେ ଆନନ୍ଦେ ଜଗତ ସୁର ମଗଧ ବନ୍ଦୀ ସୁତ ଆନନ୍ଦେ କଲେ ନୃତ୍ୟ ଗୀତ ଶଙ୍ଖ ମଙ୍ଗଳ ଘୋଷ ଭାସେ ଚଳନ୍ତି ପରମ ପୁରୁଷେ ଗିରି ସ୍ୱରୂପ ଖଗେଶ୍ୱର ଦିଶନ୍ତି କୃଷ୍ଣ ମନୋହର ବିକଚ କମଳ ଲୋଚନ ସଂସାରେ ତାପ ବିମୋଚନ ଗୋବିନ୍ଦ ଦୂରୁ ଦେଖିବାରେ ଉଠିଲେ ତ ରୁଙ୍କ ଶିଖରେ ନିକଟେ ଦେଖିଲେ ମାଧବ ବୃକ୍ଷି ଓଲାଇ କଲେ ଭାବ ଦିଗ ବିଦଗେ ଯେତେ ଜନ ତରନ୍ତି ଜୟ ଜୟ ସ୍ୱନ କେହି ଉଠୋଇବା କା ଉପରେ ଅତି ହରସ ସ୍ନେହ ଭରେ ଗିରି ଗରିଷ୍ଠ ଖଗେଶ୍ୱର ଶୋଷରେ ମଧୁର ଗମ୍ଭୀର ଖଗ କନ୍ଧରେ ନରହରି ଆକାଶେ ଥିଲେ ଯେ ସଞ୍ଚରି ତଉଁ ଭାରୁ ଭଗବାନ ଶୁଭିଲା ସତ ଶଙ୍ଖ ସ୍ୱନ କେହି କରନ୍ତି ନୃତ୍ୟ ରଙ୍ଗ କେ ଗୀତ ଗାବନ୍ତି ସୁରଙ୍ଗ କେ ଶିର ପତି କରେ ଗତି ଉତ୍ତରୀ ବସ୍ତ୍ରେ କେ ପକାନ୍ତି କେହି କରନ୍ତି ନାନା ଖେଳ ବାଳକ ଗତି ପ୍ରାୟ ଲୋଳ ନୟନୁ ଆନନ୍ଦାଶ୍ରୁ ନୀର ଗଳି ପଡ଼ିଲା କା ଉପର କାହାର ତନୁ ଲୋମରାଜି ଭାବ ପୁଲକରେ ବିରାଜି ହେମନ୍ତ ଜଗତର ଜନ ଗୋବିନ୍ଦ ସଙ୍ଗତେ ଗମନ
କେହି କରନ୍ତି ଗୀତ ନାଦେ ପ୍ରଣାମ କରେ କେ ଆନନ୍ଦେ କାହାର ମତି ନୃତ୍ୟ ରସେ କେ କୃଷ୍ଣ ଗାବନ୍ତି ହରସେ କେହି ହରସେ ସ୍ତୁତି କରେ କେ ହରି ଶୁଣନ୍ତି କନରେ ଏମନ୍ତ ତିନି ଲୋକ ପ୍ରାଣୀ ଭକତ ମଧ୍ୟ ପରିମାଣୀ ହରିସଙ୍ଗ ଦେ ସେ ଚଳନ୍ତି ଆନନ୍ଦ ରସେ ବୁଡ଼ିଥାନ୍ତି ହରି ପ୍ରବେଶ ଗିରିବର ଦୟାଦ୍ର ଭକତ ଉଦ୍ଧାର ଦେଖିଲେ ସରୋବର ଜଳେ ଗଜେନ୍ଦ୍ର ଡାକଇ ଆକୁଳେ ଜଳରେ ହୋଇଅଛି ମଗ୍ନ କେବଳ ଦିଶଇ ବଦନ ସୁବର୍ଣ୍ଣ ପଦ୍ମ ଉଚ୍ଚ କରେ ଡାକଇ ରଖ ଚକ୍ରଧର କୁରଞ୍ଜ ମାନେ ଖେଦୁଛନ୍ତି ବିକଳେ ରୋଦନ କରନ୍ତି ଡାକନ୍ତି ରଖ ରଖ ହରି ଗ୍ରାହ ମୁଖରୁ କର ପାରି ଏମନ୍ତ ଗଜଯୁଥ ବାଣୀ ଶୁଣି ଚତୁର ଶିରୋମଣି ଭକତ ବର ଗଜପତି ଆରତ ଦେଖିଣ ଶ୍ରୀପତି କରୁଣା କଲେ ଭଗବନ୍ତ ଯାହାର ନାହିଁ ଆଦି ଅନ୍ତ ରାଜେନ୍ଦ୍ର ସରୋବର ଜଳେ ଗ୍ରାସିବ ପାଦ ମୂଳେ ଦେଖଇ ଗରୁଡ଼ ପୃଷ୍ଠରେ ଆକାଶ ବିଜେ ଚକ୍ରଧର ପଦ୍ମ ସହିତ ଥୋଇ ହସ୍ତେ କଷ୍ଟରେ କଲା ଶିରଗତେ ବୋଲଇ ନମ ଭଗବାନ ବୋଲଇ ନମ ଭଗବାନ ଜଗତ ଗୁରୁ ନାରାୟଣ ঊর্ধ্বে চাহিলা শুণ্ড তোଳି ଦେଖଇ ପ୍ରଭୁ ବନ ଭାଳି ଛତ୍ର ବିରାଜେ ଦକ୍ଷ କରେ ସୂର୍ଯ୍ୟ କି ଉଦୟ ଅମ୍ବରେ ଡାକଇ ଆରତ ଭଞ୍ଜନ ଭନାଥ ରଖ ମୋ ଜୀବନ ହେ ନାରାୟଣ ବିଶ୍ୱଗୁରୁ ଆରତ ଜନ ଦୁଃଖ ହରୁ ଗ୍ରାହା ପୀଡ଼ିତ ଗଜ ଦେଖି ତତ୍କ୍ଷଣେ ଗରୁଡ଼ ପେକି ଜଳେ ପଶିଲେ ଚକ୍ର ପାଣି ଚକ୍ରେ କୁମ୍ଭୀର ମୁଣ୍ଡ ହାଣି କୁମ୍ଭୀର ମୁଖୁ ବନ ମାଳି ହସ୍ତି ଚରଣ ହସ୍ତ ତୋଳି ଦେଖନ୍ତି ସର୍ବଦିଗ ପାଳ ଗଜକୁ ଘେନି ଆସି କୂଳ ବୋଲନ୍ତି ବିପ୍ର ଜଗନ୍ନାଥ ଶୁଣ ସୁଜନ ଏକଚିତ ଅଶେଷ ହରିର ମହିମା କେ ଜାଣି ପାରେ ଗୁଣ ସୀମା ଗଜକୁ ରଖିଲେ ଯେମନ୍ତ ଅଷ୍ଟମ ସ୍କନ୍ଧେ ଭାଗବତେ ଭାଷା ପ୍ରବନ୍ଧେ ହରି ବାଣୀ ହରି ସଂସାରୁ ତର ପ୍ରାଣୀ ଶୁଣି ସଂସାରୁ ତର ପ୍ରାଣୀ ଇତି ଶ୍ରୀମଦ୍ ଭାଗବତେ ମହାପୁରାଣେ ପାରମହଂସ ସଂହିତାଏ 82 ଅଷ୍ଟମ ସ୍କନ୍ଧେ ଗଜେନ୍ଦ୍ର ନିସ୍ତାରଣେ ନାମ ତୃତୀୟୋଧ୍ୟାୟ।